တနေကောင်မျက်နှာလည်းမကောင်းဘာဖြစ်နေရလဲနေမကောင်းလားစိတ်ဆင်မပြေရှင်လည်းပြောလေတခုပြောလို့မြင်ရဲ့မြင်ပြောပြမှာကိုတူလည်းစဉ်းစားပြီးတော့ရမှာပေါ့မင်းနည်းနည်းစိတ်မကြည်ဖြစ်နေလို့ပါอยากอยู่จนมาหอดจะเซเน่ซ้อนซาบิจนแม้โซเล่ไม่มีเย่เฉยไม่ต้องเปลี่ยนแท้มางาบสวยดอกลอยแต่เพชรสายเมลัสเอาเมตาเปโซเล่อําเนโนลูลูกว่าไม่เป็นไทร์เล่ลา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 ถ้าจะมาก็จะเปลี่ยนด้วยมีดาดูลูซีเน่ดิซาเปลิทาเว่
ကိုမဆင်ပြေမဖြစ်သေးဘူးမေဘက်ကစုံစားမယ်ဆိုတာရော Yeah.